ດວງຄົນເຮົາມັນຊິດັງ ແມ່ນຊິລັງໄວ້ມັນກໍບໍ່ຢູ່ເດ້ເນາະ ພີ່ນ້ອງເນາະ. ຖ້າຄິດຊິເຂົ້າມາໃນສັງຄົມໂຊຊຽວແລ້ວ ຄືເປັນບຸກຄົນສາທາລະນະໄປຊະລຽບຮ້ອຍແລ້ວ ແມ່ນຊິເຮັດຫຍັງ ຖ້າວ່າໄດ້ດັງແລ້ວ ມັນດັງເອົາບໍ່ຢູ່ລະພີ່ນ້ອງ. ບໍ່ວ່າຊິເຮັດຜິດຫຼືຖືກ ມັນກະຊິດັງຢູ່ຈັ່ງຊັ້ນລະ ຄົນກະຊິເປັນກະແສ ເພາະວ່າມັນຕ້ອງເກາະກັນໄປ ໝ່ອງໃດມີແສງ ຄົນກະຊິຫຸ້ມໄປໝ່ອງນັ້ນລະເນາະ. ເຂົາກະຊິຫຸ້ມໄປຫາແສງລະເນາະ. ຜູ້ໃດແສງຍັງໜ້ອຍ ຖືວ່າໂຊກດີໄປ ມັນບໍ່ທັນແຮງ. ແຕ່ຈັ່ງໃດຈັ່ງໃດ ລິນກໍບໍ່ທັນຢາກໄດ້ແສງເດີ ລິນຂໍເຮັດໄປຕຸມຸຕິມິຈັ່ງຊີ້ດີກວ່າ ໄປເລື້ອຍໆດີກວ່າເນາະ ພີ່ນ້ອງເນາະ. ເພາະວ່າມັນຕ້ານບໍ່ທັນໄດ້ ພູມຕ້ານທານເຮົາຍັງບໍ່ທັນແຂງແຮງຢູ່ນະ ພີ່ນ້ອງ. ຈັ່ງໃດກະຂໍຄານໄປເລື້ອຍໆ ເລື້ອຍໆ ຈັ່ງຊີ້ລະ ເອົານິດໆໜ້ອຍໆ ຄານໄດ້ສ່ຳໃດກະສ່ຳນັ້ນ ເອົາແຄ່ແຮງເຮົາໄຫວເນາະ ພີ່ນ້ອງເນາະ. ຜູ້ໃດໄດ້ເຈີສະປອດໄລ້ແຮງໆນີ້ ໂອ້ຍ ຕ້ອງເຂັ້ມແຂງເດ້ພີ່ນ້ອງ. ແຕ່ກະຂໍເປັນກຳລັງໃຈໃຫ້ເດີ ເພາະວ່າບໍ່ວ່າຊິເປັນເລື່ອງດີ ຫຼືເລື່ອງບໍ່ດີ ຫຼືເລື່ອງຈັ່ງໃດກະຊ່າງ ອີ່ຫຍັງເກີດຂຶ້ນໃນຊີວິດກະຊ່າງ ລິນກະຂໍເປັນກຳລັງໃຈໃຫ້ທຸກໆຝ່າຍ ທຸກໆຄົນ ສູ້ໄປໃຫ້ໄດ້ ຜ່ານໄປໃຫ້ໄດ້. ຄົນເຮົານະ ມັນກະຕ້ອງມີຜິດມີພາດກັນບ້າງ ເພາະວ່າໂລກໂຊຊຽວອະເນາະ ເຮົາບໍ່ທັນເຄີຍຜ່ານເຂົ້າມາ ເຮົາບໍ່ທັນໄດ້ຮຽນຮູ້ ເຮົາເພິ່ງຈະມາຮຽນຮູ້ ແລ້ວເຮົາກະ ບາງເທື່ອເຮົາກະກຳລັງຊິດັງອີ່ຫຍັງຊີ້ນະ ພວມແຕ່ດັງ ບາງເທື່ອເຮົາກະປັບຈູນຊີວິດຍັງບໍ່ທັນ ເພາະວ່າເຮົາຍັງຕື່ນເຕັ້ນຢູ່ກັບເຫດການນະເນາະ ມັນກະປະດັງປະເດເຂົ້າມາ ມັນກະຕັ້ງສະຕິບໍ່ທັນ. ສະຕິເປັນທີ່ຕັ້ງເດີພີ່ນ້ອງ. ການທີ່ເຂົ້າສັງຄົມໂຊຊຽວ ເປັນບຸກຄົນສາທາລະນະນີ້ ການເວົ້າການຈາອີ່ຫຍັງນີ້ຕ້ອງສຳຄັນ ແລະ ລະວັງທີ່ສຸດ. ແຕ່ກະຢ່າງວ່າແຫຼະ ເຖິງເຮົາຈະລະວັງ ຫຼືວ່າເຮົາຊິຄິດວ່າເຮົາໂອເຄແລ້ວ ເຮົາບໍ່ພາດແລ້ວ ມັນກະຕ້ອງພາດຢູ່ດີສັກມື້ໃດມື້ໜຶ່ງ. ບໍ່ວ່າໃຜທັງນັ້ນລະພີ່ນ້ອງ ເຮົາບໍ່ທັນພໍ້ ເຮົາກະບໍ່ທັນຮູ້. ມື້ໃດເຮົາພໍ້ ເຮົາກະຈະຮູ້. ຖ້າມື້ໃດເຮົາໂດນຄືເພິ່ນ ເຮົາກະຊິຖືກຂຸດຄຸ້ຍມາຄືກັນລະ ທັງໃນແງ່ບວກ ແລະ ແງ່ລົບ. ເພາະສະນັ້ນບາງເທື່ອເນາະ ເຮົາກໍຕ້ອງມອງສອງມຸມຄືກັນ ມອງໃຫ້ແຕກຕ່າງເນາະພີ່ນ້ອງ. ເພາະວ່າບາງຄົນເນຍ ບໍ່ແມ່ນວ່າຜູ້ນ້ອຍຜູ້ໃຫຍ່ ຫຼືວ່າຜູ້ໃດທັງນັ້ນລະພີ່ນ້ອງ ຫຼືວ່າຜູ້ມີປະສົບການ ຫຼືວ່າບໍ່ມີປະສົບການ ທຸກຄົນມັນມີພາດທຸກຄົນ. ບາງເທື່ອກໍຕ້ອງໃຫ້ກຳລັງໃຈຊຶ່ງກັນແລະກັນໃນຂະນະທີ່ພາດ. ຖ້າເຮົາພາດຄັ້ງນີ້ແລ້ວ ຄັ້ງໜ້າເຮົາກໍມີປະສົບການແລ້ວ ເຮົາກໍຈະແກຮ່ງຂຶ້ນ ເຮົາກໍຈະບໍ່ເຮັດໃຫ້ມັນພາດຂຶ້ນ. ກໍເປັນບົດຮຽນດີໆອະຈ້າ. ກ່ອນຊິເວົ້າຈະຄຸຍອີ່ຫຍັງ ຫຼືວ່າເຮັດອີ່ຫຍັງລົງໄປ ເຮົາກໍຕ້ອງມີຄວາມຮອບຄອບຂຶ້ນເນາະຈ້າເນາະ. ຈາກທີ່ເຮົາບໍ່ເຄີຍຄິດວ່າມັນຊິຜິດຊິພາດ ມັນກໍຜິດນະຈ້າ. ເພາະວ່າບາງເທື່ອຄົນເຮົາອະ ມັນບໍ່ທັນໄດ້ສູ່ໂລກກວ້າງແຮງນະເນາະ. ບາງເທື່ອຄິດວ່າເວົ້າໄປແລ້ວມັນຊິບໍ່ຜິດນະນາ ມັນກໍຜິດນະຄະ ເພາະວ່າເຮົາມັນເປັນຄົນບຸກຄົນສາທາລະນະ ມັນເປັນຄົນທີ່ຢູ່ໃນໂລກໂຊຊຽວ ຄລິບຂອງເຮົານີ້ມັນວ່ອນອອກໄປທົ່ວເລີຍນະ ແລ້ວມັນກໍມີຜົນປະໂຫຍດທັງນັ້ນ. ທຸກຄຳເວົ້າຂອງເຮົານີ້ມັນເປັນເງິນໝົດ ເພາະສະນັ້ນມັນເລີຍມີຄ່າ ເພາະວ່າເຮົາເປີດສາທາລະນະ ເຮົາເປີດສ້າງລາຍໄດ້ແລ້ວ ທຸກສິ່ງທຸກຢ່າງທີ່ເຮົາເວົ້າຂຶ້ນ ທີ່ເຮົາດຳເນີນໄປ ຫຼືວ່າທີ່ເຮົາລົງໄປນີ້ ມັນສຳຄັນ ມັນມີບົດບາດທຸກສິ່ງທຸກຕອນເລີຍຈ້າ. ເພາະສະນັ້ນຢ່າຟ້າວມາລົງລິນເດີ ອີ່ຫຍັງກະໄດ້ ລິນບໍ່ທັນຢາກດັງ ລິນຂໍຂັບເຄື່ອນໄປເລື້ອຍໆ ເລື້ອຍໆ ຈັ່ງຊີ້ລະ ເອົາແຄ່ຢອດນ້ຳເຂົ້າຕົ້ມກັນໄປເລື້ອຍໆ ແຄ່ນີ້ລະ. ຢ່າຟ້າວມາເດີ ສະປອດໄລ້ທັງຫຼາຍກະໄດ້ ຢ້ານຮັບແຮງຕ້ານບໍ່ໄຫວຫັ້ນນະ. ມັນຕ້ອງເຂັ້ມແຂງຢູ່ພໍສົມຄວນເດ້ພີ່ນ້ອງ ເພາະວ່າຖ້າຖືກນີ້ ຖ້າຮັບແຮງຕ້ານໄດ້ກໍຄືຄຸນມີເງິນອະ ເພາະວ່າມັນທຸກກະແສນະ ມັນເປັນເງິນທັງນັ້ນ ເງິນຫຼັ່ງເຂົ້າມາທັງນັ້ນເລີຍ. ບໍ່ວ່າຊິກະແສດີກະແສຮ້າຍກະຊ່າງ ມັນຊິເປັນເງິນໄຫຼເຂົ້າມາທັນທີເລີຍຊ່ວງນັ້ນ. ແຕ່ຖ້າເຈົ້າຮັບບໍ່ໄຫວ ຮັບບໍ່ໄດ້ ມັນກໍຕ້ອງເປັນຝ່າຍແພ້ໄປເອງ. ນີ້ລະສັງຄົມໂຊຊຽວພີ່ນ້ອງ ຖາມວ່າມັນເປັນຕາຢ້ານບໍ່? ສຳລັບຄົນບໍ່ເຂັ້ມແຂງພໍ ມັນກະທໍ້ ມັນທໍ້ແທ້ ແລ້ວກະປົງຊີວິດເລີຍເນາະ. ພູດເຖິງວ່າບາງເທື່ອເນາະ ມັນກະເຮັດໃຫ້ເຮົາເໜື່ອຍໜ່າຍ ບໍ່ຢາກເຂົ້າສູ່ສັງຄົມໄປເລີຍຈັ່ງຊີ້ກະມີພີ່ນ້ອງ. ແຕ່ວ່າຈັ່ງໃດກະຂໍໃຫ້ໄດ້ສະຕິ ແລະ ຕັ້ງສະຕິ ແລ້ວກະເດີນໜ້າຕໍ່ໄປ. ບາງເທື່ອອີ່ຫຍັງປ່ອຍຜ່ານໄດ້ກະປ່ອຍຜ່ານ. ເຫັນຫຼາຍໆຄົນທີ່ເພິ່ນດັງ ພວກອິນຟູ ພວກຄຣີເອເຕີດັງໆທັງຫຼາຍເນາະ ເພິ່ນກະໂດນກະແສໂຈມຕີມາເຍອະແຍະ ເພິ່ນກະຍັງຢູ່ໄດ້. ເພາະສະນັ້ນສະຕິຢ່າງດຽວພີ່ນ້ອງ, ສະຕິເປັນທີ່ຕັ້ງ. ສ່ຳນັ້ນລະ ອີ່ຫຍັງມັນກະຊິຜ່ານໄປໄດ້. ຂໍໃຫ້ຜ່ານພົ້ນໃນສິ່ງຫຼາຍໆ ສິ່ງຫຼາຍໆຢ່າງເນາະພີ່ນ້ອງ. ເອົາໃຈຊ່ອຍສຳລັບທຸກຜູ້ທຸກຄົນເນາະ. ແລ້ວເຂົາບາງເທື່ອເນາະ ໄມ້ລົ້ມກະຢ່າຟ້າວຂ້າມເພິ່ນ, ບາງເທື່ອເພິ່ນກະອາດຊິດັງຂຶ້ນແຮງກວ່າເກົ່າກະໄດ້. ບາງຄົນດັງແລ້ວກະລົງວືບວາບ ກະເຍອະແຍະພີ່ນ້ອງ. ກະຂໍເປັນກຳລັງໃຈໃຫ້ທຸກຝ່າຍເນາະຈ້າເນາະ. ຈັ່ງໃດກະພາກັນສູ້ຕໍ່ຈ້າ, ສູ້ໆໄປນຳກັນນີ້ລະເນາະຈ້າເນາະ. ສະຫວັດດີຈ້າ.